ສະບາຍດີ ມື້ນີ້ຍຸງຢູ່ທີ່ທ່າແຂກ ແຂວງຄຳມ່ວນ. ມື້ນີ້ຍຸງຊິໄປຮັບພີ່ທອງກັບອາເຕີ ເພິ່ນມາແຕ່ສະກົນນະຄອນ ມາຫຼິ້ນກັບຍຸງນີ້ແຫຼະ ຢູ່ທ່າແຂກ. ເພິ່ນວ່າໃຫ້ພາເລາະຫຼິ້ນແດ່ແຖວທ່າແຂກ ເຊິ່ງຍຸງກະບໍ່ແມ່ນເຈົ້າຖິ່ນຊ້ຳບາດນີ້. ເອົາ ຊິພາໄປຫຼິ້ນໃສກະຕິດຕາມນຳກັນນີ້ແຫຼະ ບໍ່ຮູ້ວ່າຊິພາໄປຫຼິ້ນໃສແດ່ດຽວນີ້. ໄປ ກຳລັງເດີນທາງໄປທ່າດ່ານ ເພາະວ່າອ້າຍທອງລາວບໍ່ໄດ້ຂີ່ລົດໃຫຍ່ມາ. ໂອເຄ. ລາວເອົາລົດໃຫຍ່ຈອດຟາກນັ້ນ ແລະ ຂີ່ເຮືອມາ ກໍເລີຍໄດ້ໄປຮັບລາວຢູ່ທ່າດ່ານ. ຮອດແລ້ວ ທ່າດ່ານທ່າແຂກ. ຍ່າງເລາະຢູ່ ເສື້ອສີແດງໆ ຕາກະໂລ. ນີ້ທ່າດ່ານທ່າແຂກ ນີ້ພີ່ທອງ. ມີຕຳຜັກ ຕຳກຸ້ງສົດ ປາໝຶກ ລວມປູ ເອົາຕຳໝີ່. ອັນທີ່ຂາດບໍ່ໄດ້ກໍຄືເບຍລາວ. ຕອນນີ້ອ້າຍທອງ ອ້າຍທອງກຳລັງສັ່ງອາຫານ. ເຂົ້າໜຽວຈັກ ເຂົ້າໜຽວກໍສາມຕິບແລ້ວເນາະ ສາມຄົນ ຕິບ ເຂົ້າໜຽວສາມຕິບ. ສ່ວນອາຫານບົວທອງ ບໍ່ເຄີຍມາເດ້ ພາກັນມາມື້ເລມື້ເລ. ເທື່ອແລກນຶກວ່າເພິ່ນເອົາ ໂອ້ ເຄີຍເຫັນແບບນີ້ກໍໄດ້. ໃສ່ນ້ຳປາ. ຫຼັງຈາກພາອ້າຍທອງກັບພີເຕີໄປກິນເຂົ້າຢູ່ຮ້ານ ກໍຮ້ານນ້ອງບົວບໍເນາະ ບົວທອງ ນ້ອງບົວທອງເນາະ ຢູ່ທ່າແຂກຫັ້ນແຫຼະ ແລະຊິອອກໄປທ່າຝຣັ່ງບັດນີ້ຫັ້ນນະ. ແລະຍຸງບໍ່ຮູ້ທ່າຝຣັ່ງ ອ້າຍທອງກໍບໍ່ເຄີຍໄປທ່າຝຣັ່ງ. ໄດ້ຍິນເຂົາເວົ້າວ່າຂີ່ອອກມາທາງມະຫາໄຊນີ້ ແລ້ວຊິມີທາງລ້ຽວຊ້າຍເຂົ້າໄປ. ດຽວຍຸງຫາກ່ອນວ່າໄປທາງໃດ ທ່າຝຣັ່ງ. ຖ້າໄປຮອດແລ້ວຊິເກັບພາບໃຫ້ເບິ່ງດອກວ່າຊິເປັນຈັ່ງໃດ ງາມສ່ຳໃດ. ໄປ ອັນນີ້ແຫຼະ ແນມຫາທ່າຝຣັ່ງ ຫາຈົນເມື່ອຍ. ປ້າຍຫັ້ນບັກນ້ອຍໆ ນີ້ ນີ້ທ່າຝຣັ່ງ ນີ້ລົດກຳລັງອອກມານີ້. ຍຸງກໍເລາະຫາຈົນເມື່ອຍ ຫຼົບໄປຫຼົບມາສອງຫຼົບແລ້ວນີ້. ໂອ້ຍ ເດີ ປ້າຍເດີ ທ່າຝຣັ່ງ ປ້າຍເບື້ອງຂວາ ປ້າຍຢູ່ເບື້ອງຂວາ ທາງເຂົ້າເບື້ອງຊ້າຍ. ເອົາລົດອອກມາ ໃຫ້ລົດອອກມາກ່ອນ. ເບິ່ງທາງເຂົ້າກໍ ໂອ້ ງາມໆເວີຍ ຄົນໄປຫຼາຍຢູ່ເນາະ. ນີ້ຄືສະພາບທາງເຂົ້າທ່າຝຣັ່ງ. ໃຜມີລົດຕ່ຳໆ ມັນກໍເຊີນເຂົ້າມາແດ່ເດີ ເຂົ້າມາຫຼາຍໆໂລດ. ລົດກູນີ້ກໍລ້າງມື້ນີ້ແຫຼະ ໝຸ່ນເອົາເນາະ. ຊ່ອຍກັນຢູ່ ບໍ່ມີ ນຶກວ່າໜອນ. ນີ້ແຫຼະທ່າຝຣັ່ງ. ໂອ້ ພູ ໂອ້ ເມກງາມເວີຍ. ບ່ອນຈອດລົດກໍກວ້າງຢູ່ ແຕ່ເສຍແຕ່ທາງເຂົ້າມັນຂີ້ຝຸ່ນ. ເຂົາກຳລັງບຸກເບີກ ກຳລັງສ້າງ. ນີ້ແຫຼະ ບັນຍາກາດປະມານນີ້ແຫຼະ. ມີໄວຟາຍ ແຕ່ຈະເບິ່ງຄົນມາໃຊ້ດູ ບໍ່ໄດ້ອຶດ. ຕອນນີ້ໃຫ້ອາເຕີພ ພາຍເຮືອເລາະຢູ່. ເດ້ ທອງນັ່ງຢູ່ເທິງ ເຕ້ ບົກມື. ບັນຍາກາດກະໂອເຄຢູ່ເນາະ ງາມດີ. ນີ້ເລີ່ມສົງໄສແລ້ວ ສອງຄົນນີ້ລ່ອງເຮືອຈີບກັນນະ. ອອກທະເລເລີຍ. ສຸດຍອດບັນຍາກາດ ວ້າວ ພຸ້ນເທິງ. ກັບຕັນເຮືອ ຄວາມຮູ້ສຶກເປັນແນວໃດ? ມາທ່າແຂກເລີຍ. ໂອ້ ບັນຍາກາດ ດີຫຼາຍ ມ່ວນຫຼາຍເນາະ. ມ່ວນຄັບ ມ່ວນ. ຫຼັງຈາກວ່າງຈາກວຽກງານ ເພິ່ນກະມາຫຼິ້ນທ່າແຂກ ອາເຕີ ມາເຈີຍຸງສອງເທື່ອເນາະ. ເທື່ອແລກຢູ່ ຄັ້ງທີສອງເນາະ. ຕອນແລກຢູ່ເມືອງນອງ ຕອນແລກຢູ່ເມືອງນອງເນາະ. ມີທຣິບໜຶ່ງໄປນອນຢູ່ເມືອງນອງ ໄປນອນເຊລະນອງ. ທຣິບທີສອງມາຫຼິ້ນທ່າແຂກ ພາຍເຮືອເລາະ. ປ້າ ບັນຍາກາດດີໆ. ໃຜມາທ່າແຂກມາຫຼິ້ນເດີ ທ່າປະລັງ. ເຂົາໄມ່ໄດ້ຈ່າຍນະ ເຂົາໄມ່ໄດ້ຈ່າຍ ແຄ່ຢາກຈະພູດ. ໄປ ດຽວຍຸງຊິເກັບວິວງາມໃຫ້ເບິ່ງ. ມື້ນີ້ເປັນມື້ທີສອງຂອງພີ່ທອງຢູ່ ຂາມາ ຂານີ້ ທ່າແຂກ ຂາມາດຕະຖານ ເຊົ້າມາຕ້ອງຖອນ. ຊິເອົາອີ່ຫຼີບໍ່ເສຍນະ. ເອົ້າ ບັນຍາກາດປະມານນີ້ແຫຼະ ນັ່ງກິນເຂົ້າປຽກຢູ່ແຄມຂອງ. ໄປອອກແລ້ວບາດນີ້ ຈະຕ້ອງຫາຟຣີມາຄືນແລ້ວ. ເສຍ 3000 ຄ່າເຂົ້າວັດທາດເມືອງເກົ່າ ຖ້າຄົນຕ່າງປະເທດລະ 5000 ກີບ. ບູຊາ ໄມ້ບູຊາດອກໄມ້ທູບທຽນ. ນີ້ຄືພະທາດເມືອງເກົ່າ ຢູ່ທ່າແຂກນີ້ແຫຼະ. ມື້ນີ້ມື້ທີສອງ ພາອ້າຍທອງກັບພີເຕີມາໄຫວ້ພະຢູ່ພະທາດເມືອງເກົ່າ. ເພິ່ນຊິປົງກິເລດແລ້ວ ປົງກິເລດແລ້ວ ຕັນຫາບໍ່ ປົງກິເລດແລ້ວ. ໂອ້ ລືມ ເຕ້ ລືມຊື້ອັນນະ. ມີຢູ່ບໍ່ຫົວອາຫານປາຫັ້ນນະ? ມີ ມີ ເປັນຖົງ ໄປເອົາໄປ ໄປເອົາຈັກສອງຖົງເດີ. ຢູ່ໃສປາ? ເດ້ ມີປາຢູ່ນີ້ເດ້. ໄປໄຫວ້ພະກ່ອນເນາະ ຈຶ່ງລົງມາເບິ່ງປາເນາະ. ດຽວຂຶ້ນໄຫວ້ພະກ່ອນ. ຈຸດປະສົງຫຼັກຕ້ອງມາກ່ອນ. ປະສົງຫຼັກຄືກິນທ່ຽວ ກິນຂີ້ສີນອນ ປັດໄຈສີ່. ກິນຂີ້ ອີຫຍັງເກາະ ກິນຫຍັງເກາະ? ກິນຂີ້ສີນອນ ກິນຂີ້ສີນອນ. ປັດໄຈສີ່ຕ້ອງຄົບ. ອັນນີ້ຄືອີຫຍັງເກາະ ເອີ້ນຫຍັງເກາະ? ປັດໄຈສີ່. ບໍ່ແມ່ນ ຄຳຄົມ ຄຳຄົມ ຄຳຄົມຂອງອ້າຍທອງ. ຍັງໄຫວ້ພະ. ໂອ້ ທ່ານເຕ້ ມື້ນີ້ກໍໄດ້ມາທຳຄວາມດີໃຫ້ວັດ. ຈິດອາສາ. ຈິດອາສາເກັບຂີ້ເຫຍື້ອຂຶ້ນມາຈາກບໍ່ເພິ່ນລ້ຽງປາ ພຸ້ນນະ ພຸ້ນນະ. ມີຜູ້ສາວນົມໃຫຍ່ໆ ຜູ້ດຽວຟັງດີເນາະ ຂາວ ເວົ້າງ່າຍໆ ຜູ້ໃດເວົ້າແລ້ວລະມາ ມາຄູ່ມື້ເດີເຕ້ເດີ ມານຳອ້າຍນ້ອງຊາຍເພິ່ນນີ້ແຫຼະ. ຫຼັງຈາກໄປທ່ຽວ 2 ວັນ ມາສົ່ງພີ່ທອງຢູ່ທ່າດ່ານ. ມື້ໜ້າເດີທອງ ເຈີກັນອີກ. ໂດຍ ໂດຍ ເຈີກັນເທື່ອໜ້າ ບາຍບາຍ. ລຸຍໃໝ່ ລຸຍໃໝ່. ໄປເມືອເລີຍ ໄປພຸ້ນເລີຍ.